ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। Welcome back to my channel. ମୁଁ ତ ଭଲରେ ଅଛି, ଆଶା କରୁଛି ଆପଣମାନେ ବି ଭଲରେ ଥିବେ। ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କ ପାଖରେ ଏତିକି ପ୍ରାର୍ଥନା କରୁଛି କି ଆପଣମାନଙ୍କୁ ସବୁବେଳେ ଭଲରେ ରଖିଥାନ୍ତୁ। ତ ଭିଡ଼ିଓଟିକୁ ଶେଷ ପର୍ଯ୍ୟନ୍ତ ଦେଖିବେ, ମଜା ବି ଅଛି, ଦୁଃଖ ବି ଅଛି, ଭିଡ଼ିଓରେ କଣ୍ଟିନ୍ୟୁ ରୁହନ୍ତୁ। ତ ଫ୍ରେଣ୍ଡସ୍, ଆମେ ଯାଉଛୁ ହେଉଛି ଭୋଜି ଖାଇବା ପାଇଁ, ଭୋଜି ଖାଇବା ପାଇଁ, ସଦକିଆ ଭୋଜି। ଆମକୁ ଲାଜ ଲାଗୁଛି ରେ, କୁନୁ ଆରେ ଆଗରେ ପଳେଇଲେ। ସୀମା ଓଲିଆ ଦେଖାଯାଉଛି। ପୁଟଳ ଦେଇ ଅନେଇଥାବେ। ଦେଖ। ତ ଫ୍ରେଣ୍ଡସ୍, ଫାଇନାଲି ଖାଇସାରିଲୁ ଭୋଜି। ଆଉ ଖାଇସାରିଲୁ ଯେ କି ହେଲା, ଦାନ୍ତରେ ଲାଗିଛି, କାଠି ଗୋଟେ ଗୋଟେ ଦେଇଥିଲେ ଭଲ ହେଇଥାନ୍ତା। କାହାକୁ? ଆଉ ଇଏ ତ ତାର ଖାଇଲାନି ଚିକେନ ଆଉ। ତ ନ ଖାଇ ପାରିଲେ ଆମର ଗାଁରେ ଏମିତି ଧରିକି ଯାଉ। ସେଟା ହଉଛି ପୁଟଳ ଦେଇ ଚିକେନଟା ନି। ହଁ, ଆମର ତଳ ସାହିରେ ଏକା ଯେତିକି ଏଇ ପାଖର, ଏଇ ଘର ପାଖର ଯେତିକି ଆମର ସେପଟେ ତଳ ସାହି, ତ ଏଠୁ ସେପଟେ ସବୁ ଉପର ସାହି। କି ଭୋଜି ତ? ସଦକିଆ ଭୋଜି ଖାଇ ଯାଇଥିଲୁ। ମାନେ ପଡ଼ିଆ ସେପଟେ। ସେପଟେ ଉପର ସାହି, ଏପଟେ ତଳ ସାହି। ଆଉ ଚିକେନ, ଖଟା, ଡାଲି ସବୁ ନେଇ ନୁଆକି ଆସିଛନ୍ତି। ଭୋଜିଟା କେମିତି ହେଇଥିଲା? ଭଲ। ପାମ୍ପଡ଼। ଟେଷ୍ଟି, ଟେଷ୍ଟି ଲାଗୁଥିଲା। ଏଇଠି ସବୁ ହଉଛି। ଦାନ୍ତ ଦୁନ୍ତା ଲାଗିଯାଇଛି, କାଠି ଗୋଟେ ଆଣ। କିଏ ଦେବ ଏବେ କାଠିଆ? ହ୍ୟାଲୋ, ବ୍ରଣଟା। ନିନି ଦେଇ ଯାଇନଥିଲା, ଭାରି ଦୁଃଖ। ଏ ମିଠା ଦେଇ ମିଠା ଦେଲେନି ଯେ। ମୁଁ ତତେ କହିବି କହୁଥିଲି ହେଲା। ବା, ଆମର ଯୋଉଠି ଯାଉ ସଦକିଆ ମିଠା ମୁଠି ଦିଅନି କି? ଆଗେ ବା, ତ ଗାଇଜ୍, ତ ଦେଖନ୍ତୁ ଗାଇଜ୍, ଆମେ ଚୁନି ଚୁନା ନେଇକିନା ଯାଇଥିଲୁ। ମିଠା ଦେବେ। ମିଠା ଦେବେ ବୋଲି ସବୁ। ଭାଉଜ ନହେଲେ ଶାଢ଼ୀରେ ହେଲେ ଦେବେ ବୋଲି ଯେ ଲୁଗା କାନିଆ ଲବେଇ ଲବେଇ ଯାଇଥିଲୁ। ଭାଇ ପାଇଁ ଆଣି ଦେଇଛୁ ଚିକେନ। ଭାଇ କେତେ ଖୁସି। ଭାଇ ଭିତରେ ଦେଖାଯାଉନି। ଭାଇ କେତେ ଖୁସି, ଚିକେନ ଆଣି ଦେଇଛ। କିଏ କହୁଛି? ଆର ଦିନ ସୁଡ଼ା କେତେବେଳେ ଦେମି ମିଠା ଦେଇ କହିଲା ବେଳକୁ ମିଠାଟା କିଏ? ହଁ, ତ ମୋର ତ ଏଇଟା ଅଣଓସାରିଆଟା ଅଛି, ହେଲେ ଦେବି। ତାର ବିଛେଇ ଦଉଛି ଏତେ ବଡଟା ଏଇଟା। ସତରେ ମୁଇଁ ସେଠି ଭାବୁଥାଏ ମତେ ଏଇଟା ମୁଁ ଭାବୁଥାଏ ଆଉ କାହା ଧରି ତାର ପକେଟରେ ମିଠା ଅଛି ନା, ଏଇଠି ତୋତେ ପକେଟରେ ଆଉ ଚୁଡ଼ା ମୁଢ଼ି। ତା ଖୁଡ଼ି ବି ତାଙ୍କର ଆଣିଛନ୍ତି ଚିକେନ। ଷଣ୍ଢ ଖାଇଦେଲା ପରିବା, ତାପରେ ଆମେ କି କରିବା? ଆମେ ଚିକେନ ଭାତ ଖାଇବୁ। ଚିକେନ ଖାଇକିନା ଆଇଲ ଯେ। ତ ଆମର ବାବୁକୁ ଟିକେ ଦେଖନ୍ତୁ, ସୁଟ୍ ହଉ କି ନ ହଉ, ଆଇସ କି ତ ବାବୁ ଏବେ ଗୋଟେ ଡାଇଲଗ ମାରିବ, ହଉ ମାରେ। କହ, ଗୋଟେ ଡାଇଲଗ ଗୋଟେ କହିବ ପରା। ଓହୋ। ଷଣ୍ଢ ଖାଇଦେଲେ ଆମେ କି କରିବା? ଷଣ୍ଢ କିଆ ଖାଇଲା? ପରିବା ଖାଇଦେଲେ ଆମେ କି କରିବା? ହଁ ତ। ଅଣ୍ଡ ଆଉ ଥରେ ପଳେଇଲା ଯେ ଭୁଜି ଖାଇ। ବା, ଅଣ୍ଡର ମନ ଛାଡ଼ିକେ ନାଇଁ ପଳେଇଲା। ନିନି ଦେଇରି ଭାରି ଦୁଃଖ। ଯାଇ ନାଇଁ ଯେ। ଯାଇ ନାଇଁ ଯେ। ଇଏ ତାର ଚିକେନ ଖାଇ ଦେଇଥାବେ, ଆମେ ଏତେ ଜଣ ଥିନୁ ବୋଲି ଖାଇଲା ନାଇଁ। ତୁଇ କାଳେ କି କହିବେ କହିକି। କାଳେ କି। ଫ୍ରେଣ୍ଡସ୍, ଆମର ହଉଛି କି ହେବେ, ବଡୁ ହେବେ, ତାଙ୍କ ଛୁଆଟାକୁ ଛାଡ଼ି ଦେଇକି ଦୁଇ ଜଣ ଘୁଷାରି ନେଇଛନ୍ତି କି ପିଇବା ପାଇଁ। ମା ଛୁଆଟା କେମିତି ହେଇଯାଇଛି, ଚାଲନ୍ତୁ ଦେଖିବା। କାନ୍ଦି କାନ୍ଦି। କାନ୍ଦି କାନ୍ଦି ବା ଟେଟକା ହେଇଯାଇଥିବ। ହେରା ଗୋଟେ ରାକିଣୀ ଖାଇ ଗୁଡ଼ା। ମା ଦେଖୁନା, ଛୁଆଟା ହାଇଟ୍ ହାଇଟ୍ ଅଛି। ଯିବା ଟିକେ ଦେଖିବା। ତ ବାବୁ ଖାଇ ନାଇଁ ଭୁଜି, ଯା ବେ ଖାଇବୁ ହେଲେ। ଦାନ୍ତରେ ଲାଗିଛି। ଆସ ବି ଦେଖି ଯିବା। ତ ଆମେ ସମସ୍ତେ ଧାଉଁଛୁ ଛୁଆଟାକୁ ଦେଖିବା ପାଇଁ। ଇ ତମେ ଦୌଡ଼ିକିନା ଆଇବ ନା, ଇନ୍ତି ଆଇବ ନା, କି ହେଲା ଗୋଟେ କହିକି। ମୁଁ କହୁଛି ଏଟା କାର ଛୁଆଟା? ଏ ମା, ବିକଳ ଲାଗୁଛି ରେ। କେତେବେଳେ ଆସିବେ? ଏ ମା, ଏ ମା ଲୋ, ଦେଖୁନ କି। ତ ଫ୍ରେଣ୍ଡସ୍, ଦେଖ କେତେ ଥରୁଛି। ଛୁଆଟାକୁ ଟିକେ ଦେଖିଦିଅନ୍ତୁ। ସର୍ବବ୍ୟାପୀ ଠାକୁର ସେ। କହୁଛି ବି। ସବୁଠି ଥାଏ। କେମିତି ଥରୁଛି ଟିକେ ଫ୍ରେଣ୍ଡସ୍ ଦେଖନ୍ତୁ। ତାର ବାପା ମା ଛାଡ଼ି ଦେଇକି ପଳେଇଛନ୍ତି, କବାଟ ଲଗେଇ ଦେଇକି ନା କି। କଚି ଚାବା ଜିନ୍ତି ଟିକେ କରୁ ନାହିଁ। ଲାଗୁଛି। ଦେ, ବିସ୍କୁଟ ଦିଟା ଆଣି ଦେ, ପାଣି ଟିକେ ବି। ପୁରା ତାଲା ପଡିଛି। ଏ ମା, କିନ୍ତୁ ହଉଛି ଦେଖୁନ। ଭୋକ ଲାଗୁଛି। ଯାଉ ତମେ ଦୌଡ଼ିଥିଲ ବୋଲି କି ପାଇଁ ହେବାଟି। ବଳଦ, ତାପରେ ଆଉ କିଛି। ମାଉସୀ ଯାଇଥିଲେ ମୁଇଁ ଡାକିଥାନ୍ତି, ଆସ ଯିବା ଛୁଆଟାକୁ କେମିତି ଆଣିବା କହିକି ନା ଆସିଲେ ନାଇଁ ତ। କାନ୍ଦୁଥିଲା ସୁଭା। ତ ଫ୍ରେଣ୍ଡସ୍, ସେ ଠକି ଦେଇକି ପଳେଇଛି ଛୁଆ ଆଣି ଯିବି ବୋଲି, ଦେଖିଲା ବେଳେ ତାର ଛୁଆ ଏଇଠି, ସେଟା ଆଳବିଟା। କାଇଁ ଭାଇ, ଇଏ ବହୁତ ଦୟାଳୁ, ବିସ୍କୁଟ ପାଣି ଅପା। ଦିଅ ବା, ପାଣିରେ ବୁଡେଇ ବୁଡାଇ ନା ଟିକେ ଖାଉ ଛୁଆଟା। ଦିଅ, ତମେ ନ ଖାଇଲେ ନାଇଁ, ଦିଅନି ଛୁଆଟାକୁ, ଦିଅ ଆଇସ, କେତେ ଜୋର ଥରୁଛି ବା, ଦୁଃଖ ଲାଗୁଛି ଦେଖିଲେ ଛୁଆଟାକୁ। ଦୟାଳୁ, କି କରିବା? ଦେ ତାର ଛୁଆଟାକୁ ଖୁଆଇ ଦେ। ଦେ ଛୁଆଟାକୁ। ଯାର ଗୁଣ୍ଡ ଖୁଆ, ଆମେ ଯାଉଁ ସେଠି। ହେରା କ୍ଷୀରା ତାର ହୀରା, ମୁଁ କାନ୍ଦରେ ହଳଦିଆରେ। ଆଇ ଖୁଆଇ ଦେ ରିଆ। ଏରା କାନ୍ଦି କାନ୍ଦି ଖୁସିରେ ହେଇ ତାର ଗୁଟା ଅଧା ମଳିଆ ହେଇଯାଇଛି। ହଁ, ସେଇ କବାଟ ପାଖରେ ଗୁଡ ଇଆଡେ ଦେଖା ଯାଉଛି ଫାଙ୍କାଟା, ଆଉ ଚାବି। ସମସ୍ତେ ଖୁସି ହଉଛନ୍ତି। କକା ଫୋନ କରିକି କହିଲେ ଖୁଡ଼ିଙ୍କୁ ଆଜି ଡାର୍ଲିଂ, ତ ଖୁଡ଼ି କହିଲେ ଡାର୍ଲିଂ କହିଲେ ଆଜି। ସମସ୍ତେ ଖାଲି ହସୁଛନ୍ତି। ଛୁଆଟାକୁ ଟିକେ ଦେଖନ୍ତୁ। ହଁ, ତ ଡାର୍ଲିଂ ତୋର ଭଲ ହେଇଛି। ମା। ହଁ। ସଲାଗିସ ବିସ୍କୁଟ ମା ମାଗୁଛି। ଆଉ ବାବୁ କିଏ ଆଣିଛୁ? ବାବୁ ଆସୁଛି। ବାବୁ କିଏ ଆଣିଛୁ? ଦେବେ ଛୁଆଟାକୁ ଦିଟା। କୁଳିଗା ଦେବେ, ଦେ ଗୋଟେ ଖାଇଦେବେ। ବାବୁ ଦେଇଛି କୁଳି, ଖାଉଛି ଏଟା କୁଳି ବା, ମିଠା ଲାଗୁଛି। ବଢିଆ ଲାଗୁଛି କୁଳିଟା। ଫ୍ରେଣ୍ଡସ୍, ତାର ମା ଛାଡ଼ିକିନା ପଳେଇଛି ଯେ ମୁଇଁ କାଖେଇଛି ଟିକେ। ଓ ତାର ମା ଛାଡ଼ିକିନା ପଳେଇଛି, ତାର ବାପା ଛାଡ଼ିକି ପଳେଇଛି, ଛୁଆଟା ଖାଲି ଥରି ଥରି। ତ ଏଠି ସମସ୍ତେ ଅନେଇଛନ୍ତି, ତାର ମା ବାପାକୁ ଅନେଇଛନ୍ତି, ତାର ମାକୁ ଅନେଇଛନ୍ତି, ଖାଲି ଆଇଲେ ଛେଚି ପକେଇବେ ଏବେ। ଦେଖିବା ନାଇଁ କି କେତେ ଛେଚୁଛନ୍ତି। ନ, ତାର ଯାଇଛି କି ତ ଛୁଆଟାକୁ ଆଣି ଯାଇଛି, ଏଇଟା ତାର କାର ଛୁଆଟା ତାର ଲାଗି କାଖେଇଛି। ତ ଫ୍ରେଣ୍ଡସ୍ ଦେଖନ୍ତୁ, ନାଉ ଦେଇ ଟିକେ କାଖେଇଲା, ମୁଁ କେତେବେଳୁ କାଖେଇଛି। ସିଏ ଯାଇଥିଲା ତାର ଛୁଆ ଆଣି। ତମର ଛୁଆଟା କାଇଁ ଯାଇଥିଲ ତ ଆଣି? ଏଇଟା ତାର ମା। ଥରି ବୁଲୁଛି। ରାଗରେ ତମେ ତ କହିଲ ଯାଉଛି ଛୁଆ ଆଣି, ଏମିତି ଠକି ଦେଇକିନା ଆମକୁ କହିଲ ନାଇଁ ହେଲେ ଛୁଆଟା ମୋର ଶୁଏଇ ଦେଇଛେ ବୋଲି ନି କି, ଚାବି ଚୁଆ ଦେଇକିନା ଯାଇଛ, ଲାଜ ଲାଗୁଛି ନା ନାଇଁ? ମାଲୋ ଇନ୍ତି ମା ଦେଖ, ମଦୁଆଣୀ ମାଟା। ମୋର ସତରେ ଚାବି ଚୁଆ ଦେଇକି ଯାଇଥିଲ। ଏଇଟା ଅଛି ଏଠି। ଇଏ ତ ଠକି ଦେଇକିନା ଗୋଟେ ପଳେଇବୁ ନା। ଆଉ ଛୁଆ ନାଗି। ଛୁଆ ନାଇଁ, ସିଏ ତ ଗଲା, ତୁଇ ବି ଧାଇଁଛୁ ପଛେ ପଛେ। ସିଆଡି ମାଲରେ ଥିଲା କିସ? ସିଆଡି ମାଲରେ ଅଛି କହିଦେଇଛି। ମୁଇଁ ପଳାଥିଲି ରାଗରେ ଯେ ମତେ। ସିଏ ପଳାଥିଲା। ଫେଙ୍କିଲା ବେଳକୁ ତେନେ ହେଠି ତେନେ ଫେରି ଆଇଲି। ଆଜି ଯାହାହେଲେ ପଇସା ଉଠେଇଲେ। ଆଉ ତାର ମତେ ଯାଇଥିଲେ ପଇସା ନାହିଁ। ପଇସା ଯଦି ଉଠେଇଲେ ହେଠୁ ମୁଇଁ ଗଲେ ଆଉ ମତେ ଦିଅ ହେଲେ ଆଉ କେତେ କାମ ତ ଅଛି ନେଇକିରି କେନେ ପଇସା। କହିଲା ବେଳକୁ ହେଠୁ ଓ ତ ଯା ନା ଦେଇକୁ। ତୁ ଯିବୁ ନା ପାଖକୁ, ଆଉ କି ପାଇଁ ଛାଡ଼ିଲୁ? ମତେ ପିଟିଲା। ତାକୁ ପିଟିଲେ ପୁରା। ତାକୁ ପିଟିଲେ। ଧାଇଁକିନା ପଳେଇଲେ। ଘରେ ଥିଲା ହେଠୁ ତମର ଭାଇ କି। ଆଉ ଚାବିଟା କିଏ ଧରିଛି? ଚାବିଟା ସେମାନେ ଧରିଛନ୍ତି, ମୁଇଁ ଚାବି ଧରିନି। ଚାବି ତମର ଭାଙ୍ଗି ଦେଇଛନ୍ତି। ହଁ, ଭାଙ୍ଗିଲା ଭାଙ୍ଗି। ଆଉ ଛୁଆଟା କାନ୍ଦୁଥିଲା ଜୋରରେ, ତଣ୍ଟିରୁ ଶୁଖି ଯାଇଥିଲା। ଭାଙ୍ଗିଲା କିଛି ନାହିଁ। ସେ ତମର ଭାଇ ତମର ଚାବିଟା ଧରିଛନ୍ତି। କାନ୍ଦି କାନ୍ଦି ଅଳ୍ପରେ ପେଟ ପୁରି ଯାଇଥିଲା। ପେଟ ପୁରିନି। ବିସ୍କୁଟ ଦେଲେ। ଆଜି ଯାଇଥିଲେ ଖଜୁରୀ ପାଣି। ଖଜୁରୀ ପାଣି ପିଇକିନା ଆଇଛନ୍ତି। ରାଗରେ ପଳେଇଲେ ଆର ବାହାରିକିରି। କଲେନି ହେଇ କୋଉଠି। ଇୟାକୁ ଛାଡ଼ିକିନା ଗଲୁନି। ଚାବି ଦେଇକିନା, ଇଏ ଶୋଇଥିଲା। ଶୋଇଥିଲା। ଶୋଇଥିଲା ବା। ସିଏ ଯାଉ ଯାଉ ତାର ମା କାନ୍ଦୁଛି ଛୁ। କିରା ବୁଝିନି। ହସିକିନା ଉଡେଇ ଦଉଛନ୍ତି ବା। ପଚାରିବ ତମର ବଡ ହେଇଠି ଅଛନ୍ତି ହେଇଠି। କୋଉଠି? ତମକୁ ଦୁଇଟାକୁ ବାନ୍ଧିକିନା ବେଟି କରିକିନା। ଦେଖ, ତାର ଛୁଆ ତାର ରଖିବ। ଚାବି ନେଇକିନା ପଳେଇଥିଲେ ବୋଧେ। ଠିକ ଅଛି। ଦେଖିଦେଇଛି ମୁଇଁ। ହସୁଛନ୍ତି ବା, କାନ୍ଦ ଟିକେ ଛୁଆଟାକୁ ପାଇଲ ଯେ। ଛାଡ଼ିବୁ ହେଲା। ଆଉ କାଲି ସକାଳେ ଦେଖିବ ବାହାରିବେ। ହାତରେ ମୋବାଇଲରେ ତମ ସର୍ଚ୍ଚ କଲି ବେଳେ ୟୁଟ୍ୟୁବରେ ସବୁ ବାହାରି ପଡୁଛନ୍ତି। କିଏ, କି ନା ଆଇଲା? ଖାଲି ତ ମତା। ସେଇଆଡ଼େ କର ପୂଜା। ହେଟା କହି କହି କୁଆଡ଼େ ପଳେଇଲା। ସବୁ ଖାଲି ଖିଟି ଖିଟି। ମୋର ବୋହୂ ଆଡ଼େ ବସିଛି, ଦେଖାଯାଉନି। ଭାଷଣ ମାରୁଛି ଏଇଠି ବସିକି। ଆଉ ଯିବ, ଯାଅ ଭାତ ଭୁତି ବସେଇବ। ଯାଅ, ହେଇଠି ହେଲେ ଭୁଜି ଖାଇଦେବ। ଚିକେନ ହେଇଛି। ଯଦି ଆଇଁଷ ନ ଖାଇବ, ଡାଲମା। ଆଉ ଛୁଆଟା କିଏ କାଖେଇଏ? ଆମେ ଏନା ସିନା କାଖେଇ ଦେନୁ, ଡେଲି କାଖେଇ ଦେନୁ। କି ପାଇଁ ତ ଦୌଡ଼ା ଦେଇକିନା ମରିବ? ଆଉ ତମକୁ ଦେଲେ ନା ନାଇଁ ପିଇତେ, 1000 ଟଙ୍କା ପାଇଲ ଯେ? ମତେ ଦେଲା ପଇସା ଗା, ବାହି ଦେଲା ମତେ, ସବୁ ନେଇଛି ସେ। ଇୟା ତ ନେଇଛି, ଆଉ ଥରେ ଆଣିକିନା ଦେଇଦେବ। ବ୍ରଏଲର ଗୋଟେ ଆଣି ତାର ଖାଉ। ସିଏ ଏକଲା ଖାଇବ, ତମେ ବି ତ ଖାଇବ। ଖାଇବ। ଇଏ ମା। ତ ଫ୍ରେଣ୍ଡସ୍, ଯେଉଁ ନବୀନ ସରକାର 1000 ଟଙ୍କା ଦେଇଛନ୍ତି, ତାଙ୍କ ସ୍ୱାମୀ ଧରିକି ପଳେଇଛନ୍ତି ମଦ ପିଇବା ପାଇଁ। ତ ଏମାନେ କ'ଣ କରିବେ, ଘରେ ଏକଲା, ଛୁଆଟାକୁ ଚାବି ଲଗେଇ ଦେଇକି ସେମାନେ କହିଲେ କି ଏଠି କୁଆଡ଼େ ତୁମ ଛୁଆଟା କୁଆଡ଼େ ଗଲା? ଯିଏ ପଚାରିଲେ କହିଲେ ଘରେ ନାଇଁ, ସେଠି ଆଗରେ ଅଛି, ତାଙ୍କ ଘରେ ଛାଡ଼ିଛି କହିଲେ, ଠକି ଦେଇକି ପଳେଇଲେ। ତ ଦେଖିଲା ବେଳେ ଛୁଆ ଘରେ ଅଛି, କାନ୍ଦି କାନ୍ଦି ପୁରା ଇଏ। ଆକ୍ଚୁଆଲି ସେ ସ୍ତ୍ରୀ ଲୋକ ଜଣକ ଟିକେ ହାଣ୍ଡି ଟାଇପ୍ର ଅଛନ୍ତି। ତ ଫ୍ରେଣ୍ଡସ୍, ସେଇଠି ମୁଁ ଗୋଟେ କଥା କହିବି କି ଯଦି ଗୋଟେ ପୁଅଟା ବି ଡ୍ରିଙ୍କ କରୁଛି, ତ ତାଙ୍କ ସ୍ତ୍ରୀ ସେମାନେ ଆକ୍ଚୁଆଲି ଡ୍ରିଙ୍କ କରିବା କଥା ନାହିଁ, ବୁଝିବା କଥା। ତ ଆପଣମାନେ, ଆପଣଙ୍କ ଘରେ କିଏ ବି ଯଦି ଡ୍ରିଙ୍କ କରୁଥିବେ, ଆପଣମାନେ ତାକୁ ବୁଝେଇବେ, କିନ୍ତୁ ଡ୍ରିଙ୍କ କରିବେ ନାହିଁ। ଯଦି ଡ୍ରିଙ୍କ କରୁଥିବେ ତ ମନା କରିବେ। ଆକ୍ଚୁଆଲି ଏମିତି ଏଥିପାଇଁ ଝଗଡ଼ା ହଉ କି ଯଦି ଗୋଟେ ମାନେ କ'ଣ ତାଙ୍କ ସ୍ୱାମୀ ଯଦି ଡ୍ରିଙ୍କ କରିକି ଆସିଲା, ତାଙ୍କୁ ଚଠା କୁକୁର ଏମିତି କହିକି, ମୁଁ ତ ବହୁତ ଏମିତି ଦେଖେ କୁହନ୍ତି। ଆକ୍ଚୁଆଲି କିଛି ନ କହିକି ଯଦି ଖାଇବା ପାଇଁ ମାଗିଲେ ତ ତାଙ୍କୁ ଖାଇବା ପାଇଁ ଦେଇଦେବେ, ସିଏ ଖାଇକି ଶୋଇପଡ଼ିବେ। ସକାଳେ ରିତାରେ ଥିବେ ତ ଆପଣମାନେ କହିବେ କ'ଣ ପାଇଁ କାଲି ଏତେ ଡ୍ରିଙ୍କ କରିଥିଲେ କି, ଏମିତି ସେମିତି ମନା କରିବେ। ଆପଣମାନେ ତ ଆସିଲେ ମାନେ ଗାଳି କରିବେ। ତ କ'ଣ କହିବି, ଏମିତି କହିବା ଉଚିତ ନୁହେଁ। ତ ଭିଡ଼ିଓଟି ଭଲ ଲାଗିଥିଲେ ଲାଇକ୍ କରିବେ, କମେଣ୍ଟ କରିବେ, ସେୟାର କରିବେ ଆଉ ଚ୍ୟାନେଲଟିକୁ ସବସ୍କ୍ରାଇବ୍ କରିଦେବେ। ତ ଫ୍ରେଣ୍ଡସ୍, ଯଦି ମୋ କଥାଟିକୁ ଆପଣଙ୍କୁ ଖରାପ ଲାଗିଥିବ ତ ମୋତେ କ୍ଷମା କରିଦେବେ। See you again in next vlog. Tata, love you.